ສຳບາຍດີພໍ່ແມ່ພີ່ນ້ອງ FC ທຸກຄົນທຸກທ່ານ, ພໍ້ກັນອີກແລ້ວຍາມສວຍໆ ກິນເຂົ້າກິນນ້ຳແລ້ວກະເຮັດວຽກແລ້ວເນາະ, ປ່ອຍງົວໄປຫຍັງກະຊິເຂົ້າບ້ານພີ່ນ້ອງ. ເຂົ້າໄປງານສົບພຸ້ນແຫຼະເນາະ ເພາະວ່າເຂົາເຈົ້າຊິເອົາສົບມາມື້ນີ້ ຂ້າມມາລາວ. ເອົາມາແຕ່ຊຸມພອນພຸ້ນເນາະ ກະຄ່າໃຊ້ຈ່າຍກະຊິຫຼາຍເຕີບຢູ່ເຮົາວ່າ ແຕ່ວ່າເອົາມາພີ້ກັບເຜົາຢູ່ພຸ້ນກະຈັກຊິໂຕໃດຊິຫຼາຍຄ່າໃຊ້ຈ່າຍເນາະ ແຕ່ຍາດພີ່ນ້ອງເຂົາເຈົ້າເອົາມາທຳພິທີຢູ່ບ້ານເຮົາ. ເຂົ້າໄປຊິໄປຖອກເງິນປະກັນໄພເດີພີ່ນ້ອງ. ແຕ່ເຮືອນເຮົາ ໄປເຮືອນນັ້ນ ງານສົບນີ້ກະຊິໄກເຕີບຢູ່ພີ່ນ້ອງ ແຕ່ນາພຸ້ນເນາະ ແມ່ດີແທັກເພິ່ນຊິເອົາເຂົ້າມາກິນທານນຳຫຼັງເນາະ ບ້ານເຮົາຊິມີກິນທານ ມີເຂົ້າສານ ແລ້ວກະໃຊ້ເງິນຊ່ວຍເຫຼືອ ເຂົ້າແລ້ວກະເອົາມາເພື່ອໃຊ້ວຽກໃນງານນັ້ນແຫຼະພີ່ນ້ອງ ມີເຂົ້າສານແລ້ວກະເງິນ ເງິນແລ້ວກະມາຊ່ອຍເຫຼືອເບື້ອງຕົ້ນ ຜູ້ລະຫ້າລະສິບ. ເລື່ອງຜິດຖືກເຮົາກໍບໍ່ຈັກເດີພີ່ນ້ອງເດີ ເພາະວ່າເຮົາກໍເອົາລົງໄປຕາມເຫດການຂອງມັນເນາະ. ລົດໃຫຍ່ຫຼືລົດຈັກຊິຜິດເຮົາກໍຊິບໍ່ຮູ້. ແຕ່ລົດໃຫຍ່ມັນຕ້ອງຜິດຢູ່ແລ້ວເນາະພີ່ນ້ອງເຮົາ ເພາະວ່າຊົນຄົນຕາຍເດ້. ຊິມາຮອດຈັກໂມງນະ? ຢ້ານຊ່ວງບ່າຍພຸ້ນບໍ່ຈັກ. ຄິດສະພາບແລ້ວເນາະ ໜ້າສົງສານອີ່ຫຼີພີ່ນ້ອງ. ເຮົາວ່າໄດ້ມາ ສົມມຸດມາກໍມາແຕ່ລ້າງ ໄຮ້ຊີວິດ ມາແຕ່ລ້າງທີ່ບໍ່ມີຊີວິດເນາະ. ສາວຈ່ອຍມາແຕ່ເຊົ້າພຸ້ນບໍ່? ສາວຈ່ອຍເພິ່ນມາຊ່ອຍງານເດ້. ບ້ານເຮົາຊິມີດອກສາວຈ່ອຍນີ້ ໄປຊ່ອຍທຸກງານ. ໂອ້ ແມ່ໄກ່ນ້ອຍມາແຕ່ເຊົ້າເນາະ. ໃສ່ບັກໄກ່ເດ້. ມາບໍ່ໄດ້ເຮັດວຽກເດ້ ບັກໄກ່ມາ. ແຂກກໍບໍ່ທັນຄ່ອຍມີດອກພີ່ນ້ອງ ຈັກຊິມາຮອດຕອນໃດເນາະ. ເລີຍດ່ານແລ້ວ. ຕອນນີ້ມັນຈັກໂມງແລ້ວເບິ່ງ 10 ໂມງ. ມາຮັບພີ່ນ້ອງ ນ້ອງຂວັນຊິມາຮອດຫວ່າງຕອນທ່ຽງ ປະມານທ່ຽງນີ້ແຫຼະ. ເຮົາກໍຕຽມສະຖານທີ່ແລ້ວເນາະ. ພໍ່ໃຫຍ່ບ້ານ ຜູ້ນຳທີມ ນຳມັນພາຄືເກົ່າ. ດີປ້າລຸງເບິ່ງດູ. ນີ້ແຫຼະລູກສາວຫຼ້າ. ສິລິວັດເອງ. ນີ້ແຫຼະ ຮອດຕອນບ່າຍ. ມາຮອດຕອນທ່ຽງເນາະພີ່ນ້ອງ. ຊິມີຕັ້ງກອງບຸນພີ່ນ້ອງ ຕັ້ງກອງບຸນ ໃນໃສຊິເອົາມາໄວ້ໃນໃສ? ມາມື້ນີ້ນີ້ແຫຼະ ຍາດຕິພີ່ນ້ອງມາກະກຽມກອງບຸນໄວ້ ເພາະວ່າທາງສົບຖືວ່າໄດ້ເຄື່ອນທີ່ມາກາຍຂອນແກ່ນແລ້ວ. ຄາດວ່າໃນຮອດແລ້ວ ຮອດມຸກດາຫານແລ້ວ. ອັນນີ້ ບັດນີ້ຊິມາຮັບອັນຂອງອັນກິນທານອັນນີ້ບັດນີ້ເນາະ. ອອກມາພີ້ໄດ໋ ແມ່ໂທກໍໄດ້ບັດນີ້. ໃນໃສອັນເຮັດໃນໃສຊະ? ຊິຕັ້ງໃນໃສ? ຕັ້ງນີ້ເລີຍນີ້ ຮະ? ໂອ້ຍເນາະ ໄວ້ຄັນນັ້ນນີ້ເລັ່ງ ເລັ່ງໄດ໋ ເພິ່ນມາຮອດແລ້ວໄດ໋. ບໍ່ອອກມາແລ້ວ ພີ່ນ້ອງເຮົາມາເລັ່ງຊ່ອຍກັນ. ເລັ່ງມາເຖິງ ມາຊ່ວຍກັນ ໃຜໃນຢູ່ທາງນີ້ນະ ລູກ ເດຍ ຢ່າວົນເດຍ ແມ່ຊິມາຮອດແລ້ວໄດ໋. ປ້າເຮັດວຽກໃດ ມາ ຊິມາຖອກເງິນໃຫ້ແມ່ໂທເນາະພີ່ນ້ອງ ທັງພໍ່ບ້ານເພິ່ນນຳ ແລ້ວກະ ເຂົາຫັກເຂົາໂອນແລ້ວ. ບໍ່ຍາກດອກ ຄັນເຂົາໂອນແລ້ວເນາະ. ໝາຍແດ່ ແດ່ແຕັບ 90 ພັນ ກະໄລ່ໂລດແລ້ວ ເອົາມອບໃຫ້ແມ່ໂທເນາະ ໃຫ້ໃຊ້ຄ່າໃຊ້ຈ່າຍໃນງານ. ໂຕນີ້ ໃນຄຳວ່າໂຕນີ້ ເຫຼືອໂຕນີ້ມັນຍັງຖືກເດີ ເຈົ້າຈ່າຍກິນນີ້. ໂດຍ ມັນຍັງຖືກໂຕເລກນະ. 6 ລ້ານ 8 ແສນ ນີ້ຊິມາບວກເປັນເງິນບາດ. ຮອດໃສແລ້ວ ກຽມມາຖ້າແລ້ວມາ. ນີ້ແຫຼະພີ່ນ້ອງ ມາກໍມາຮອດເລີຍ ລູກຜູ້ນ້ອຍໆ ຊິໄດ້ເນາະ ເຫັນແມ່ມາ ວານນີ້ມັນມານັ່ງເວົ້ານຳຂ້ອຍ ເຮົາຄິດຮອດແມ່ເຮົາເດ້ວ່າຊັ້ນ. ເອົາອອກກ່ອນ ເກົ່ານະ 5 ແສນ. ມອບແລ້ວເດີ ຊິມອບເງິນໃຫ້ແມ່ໃຫຍ່ແລ້ວ ແມ່ໃຫຍ່ໂທເປັນຜູ້ຮັບ ມອບໃຫ້ເພິ່ນຄ່າໃຊ້ຈ່າຍໃນງານນີ້ຍັງຫຼາຍ ຕັ້ງອົກຕັ້ງໃຈ ເພິ່ນອັນນັ້ນແຫຼະ ບໍ່ ເດ້ນະ ເພິ່ນຂຽນແຫຼະ ອ່ານໃຫ້ເພິ່ນ. ດຽວແມ່ອະທິບາຍສູ່ຟັງເນາະ ເພິ່ນເກັບໄດ້ນີ້ 10 ລ້ານ 1 ແສນ 20 ພັນກີບເນາະ. ມື້ນີ້ຫັກຄ່າໃຊ້ຈ່າຍທີ່ເພິ່ນເອົາໄປຊື້ຫັ້ນຊື້ນີ້ຊື້ຕະຫຼາດ ຊຸມເຊົ້ານີ້ໃຫ້ລວມທັງໝົດ 1 ລ້ານ 5 ແສນ 82 ພັນກີບ. ມື້ນີ້ຈຳນວນເງິນບາດນີ້ 2360 ບາດ. ເງິນຢູ່ໃນຫັ້ນລະ 10 ບາດ ແຕ່ວ່າມາຕີເປັນເງິນກີບແລ້ວລວມ ຢູ່ໃນຫັ້ນລະ. ມື້ນີ້ເງິນມອບຕົວຈິງເຫຼືອ ມື້ນີ້ຫັກເປີເຊັນ ຄືພະນັກງານເຮົາເກັບນີ້ 10 ລ້ານນີ້ ເຂົາເຈົ້າຫັກຢູ່ 5 ແສນກີບ 5 ເປີເຊັນ. ຍັງຄ້າງ ຍັງຄ້າງນີ້ 63 ພັນກີບ 63 ພັນກີບເປັນເງິນກໍຖືວ່າ 6 ແສນ 30 ພັນກີບ. ນຳໃຫ້ ເຂົາເຈົ້າຊິ ນຳມາໃຫ້ ຜູ້ບໍ່ທັນມາເສຍກັນຍັງ ບໍ່ ເພາະວ່າບໍ່ນຳບໍ່ໄດ້ ເພາະສົບຍັງຢູ່ໃນເຮືອນຢູ່ ມັນນັ້ນ. ຄົບປົດຍັງມາຮອດ. ລວມເປັນເງິນຊິມອບນີ້ 7 ລ້ານ 9 ແສນ 24 ພັນກີບ. ເອົາໃຫ້ລາວໂລດ ຄ່າໃຊ້ຈ່າຍໃນງານ ເຂົາຊິຊື້ຫຍັງກໍເບີກບາດນີ້. ໃບອັນນັ້ນໃຫ້ລາວ.